ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ተለፍዝዮን አሰና፣ በአረብሳት፣ ባደር 4፣ 26 ኢስት፣ ፍሪኮንሲ 12054 ቬርቲካል፣ ሲምቦል ሬት 27500፣ ጅምዐት ወሰንበት ንኢሽ ለትትቀደም እት ገብእ፣ እብ ሸበከት ኢንተርኔትመ እግል ትታብዑ ወለትቀድሮ ሑር ራድዮ ቱ። ሰላም ዐለይኩም። ሓይሳም መተንስየትነ ዮም 14 የናይር ሰነት 2022 ጅምዐት ቱ። ከናይ ዮም ክርን ሰእዮብ ግናምበት አክባር እግል ቀረጉልኩም ክሰልፍ ፈርስ አክባር። ጣኢራት ሐርብ አቶብያ እት መዐስከር ላጅኢን ማይ-ዐይኒ እንዴ ለክፈያ ሰለስ ኤረትርዪን ላጅኢን ቀትለያ። ኩል ዐለም ኤረትርያ እት መትነፍዖት ኢንተርኔት ደንጎበ ክም ትትረተብ ተቅሪር ባንከት ዐለም አከደ። ለዐበይ ርእሰ ፓርት ሰመ ጸንሐኩም ተፋሲሉ ልተላሌ እግልኩም። ጣኢራት ሐርብ አቶብያ እት መዐስከር ላጅኢን ማይ-ዐይኒ እንዴ ለክፈያ ሰለስ ኤረትርዪን ላጅኢን ክም ቀትለያ መነዘመት ምጅልስ ቅራን ሐበረት። እሊ እት ዮም 5 የናይር ናይ እለ ሰነት ጎና ለገብአ ለክፍ ጣኢራት አቶብያ እቡ ለትቀተለው ኤረትርዪን ላጅኢን ለክልኦት አግሩዝ ክምቶም ተአመረ። ውቁል መፈወድ ላጅኢን መነዘመት ምጅልስ ቅራን ፊሊፕ ግራንዴ መትቀታል ናይ እሎም ኤረትርዪን አሰፉ ክም ሸርሐ እተ ለአፍገረ ሸርሕ አከደ። ለዲብ መዐስከር ላጅኢን እቅሊም ትግራይ ለህለው ኤረትርዪን ላጅኢን እበ ምን ኩሉ ጀሃት ለቀርሕ ሐርብ ኩል ዶል አረይ እንዴ ገብኦ ጻንሓም ቶም። እት ኩል ዐለም ኤረትርያ እት መትነፍዖት ኢንተርኔት እት ደንጎበ ክም ትትረተብ ተቅሪር ባንከት ዐለም አከደ። እት ሰነት 2017 እበ ገብአት ድራሰት ዓመተን ዲብ ኤረትርያ ብዝሐ መትነፍዖት ኢንተርኔት 1.3 ምን ምእት ክም ዐላሌ፣ ወእሊ ምስል ካጠት ስያሰት ሸዕብየት ወሐቆሁ ዲብ ዐለም ለትረአ እንትሻር ኮሮና ቫይረስ ድወል ዐለም እግል ሰላመት መዋጥኒነን ዝያድ ኢንተርኔት እንዴ ትነፈዐያ፣ መዋጥኒነን ኩሉ ከደማት እብ ኢንተርኔት ረክብ ክም ሀላ፣ ወለዲብ ኤረትርያ ሓክመት ለህሌት ሸዕብየት ላኪን፣ ላመ ምን ሑዳት መዳይን ለኢተሐልፍ ወዲብ አማክን መሐደድ ለዐለት ሐዋኒት ኢንተርኔት እንዴ ደብአተ ሐወይነታ ክም አክሬታ ልትአመር። ባንከት ዐለም፣ ለሐደት ኢንተርኔት ለንትናፈዐ ድወል እንዴ ትቤ ዶር ረተበተን፣ እት ደንጎበ ኩለን ድወል ኤረትርያ ክም ረተበት፣ ወእብሊ አሳስ ኤረትርያ፣ ሶማል፣ ጅምሁርየት አፍሪቀ ልውስጣ፣ ብሩንዲ፣ ጅኑብ ሱዳን፣ አፍጋኒስታን፣ አልመቅርብ፣ ኮንጎ ብራዛቪል፣ ኒጀር ወተሻድ ክምተን ተአከደ። ለዲብ ኢንተርኔት ካፌ ልትሀየብ ለዐለ ከደማት ኢንተርኔት ምስል ትርድት መራቀበት ለእድንያ ባጽሐቱ ለህሌት ሻፍገት ክም ኢገይስ፣ ወእሊመ ዲብ ሕዱዳት መዳይን ወሕዱድ አማክን ክምቱ ምስል ሕዱድ ተጥቢቃት ሌጠ ለልትቀየድ ክምቱ ልትአመር። ከኤረትርያ እግል ከደማት ሕኩመት ለትሐረየ መአሰሳት እግለን ምን ኢገብእ፣ እት ሞባይል ኢንተርኔት ለልትነፈዕ መዋጥን ክም ይሀላ፣ ወለበዝሐ ዲብ ዳክል ኤረትርያ ለሀለ ሸዐብ ኢንተርኔት ሚ ክምቱ ከበር ክም አለቡ ልትአመር። ሐሳብ መተንስያትና እግል ዮም ዱሉይ ለዐለ አክባር ዲብላ ታምም ሀላ። ክርን ሰእዮብ ትልሌኩም ሓይሳም መተንስያትና ዮም ክልኦት መውዱዕ እንዴ ጸበጥናህ ማጽአምኩም ህሌና። ሰልፍ፣ ዲክታቶሪን ምነ ህቶም ለወዱ ህቶም ለዘርኡ ልትኬለም እት ሐንቴ ለትብል አርእስ ለዳሌ ዘዐት ሰእዮብ። ካልኣይ ወንዶእና በርናምጅ መስኡል ምን ቱ፣ ሸሃደት ሻብ ሙሉእ ዘረዝጊ እት ስጅን እት ሐንቴ ለትብል አርእስ፣ መለሀይነ ዓድል ሳልሕ ለወደየ መቃብለት እግል ዮም ራብዓይ ክፋል። መታብዐትኩም ወመሻረከትኩም ዲብ እንሴ እት ዘዐት ሰእዮብ እግል ንትዐዴ። ዲክታቶሪን ምነ ህቶም ለወዱ ህቶም ለዘርኡ ልትኬለም። ምስል ሰውረት እብ መትፈላል ምስተዕምር አው እብ እንቅላብ ሕኩመት መደንየት እት ስልጠት መጽኦ። መብዝሖም እተ ዴሽ እት እንቶም ለዐለት እሎም ስሜት ውቅልት ልትነፍዖ አው እብለ ስሜት መሽሁረት ዝያድ ልትአመሮ፣ ልትፈተው አውመ ዝያድ ምን ቅድረቶም ልትፈርሆ። መብዝሖም ለእግሎም እንዴ ተለው ክርሲሆም ለለአቅቦ እሎም፣ እብ ሐንገለ ዲክታቶሪይን ለፈክሮ፣ እብ ሸንበቶም ለለተንፍሶ ወለ ልትሐረኮ በሸር ቶም። እሎም ክም ውዘራእ፣ መስኡሊን ዐባይ መአሰሳት ወከደም፣ ህግየ መንባሆም እት አርድ ኢከርዋኒ። አስክ እንተ እብ አርወሐትከ ይህሌካኒ ምን ልብሎም፣ እንተ ሐቆ ቴልካህ አማንካቱ እግል ልበሎ ለቀድሮ ቶም። መንባሆም ዐድ ጸዕዳ ዕንታቶም ክልሕ እት ልብል እት ልርኡ ወሰምዖ፣ ለእለ ከጠ ምን ከጤ አው ለእለ አጅረመ ምን ለአጀርም ሰኒ ወዴ ህሌከ ለልብሎ ቶም። ታመት ደውለት ለትመርሕ ህዬ፣ ምነ ዲክታቶር ለልትቀደስ አስክ ለደህረት እዳረት ምን እሊ ሸክል እሊ ለትከወነት ተ። ላመ አማነት ሸዐብ ወደውለት ለረፍዐ፣ ምን አባይ እግል ልዳፌዕ ለልትፈረር ዴሽ፣ ምን ጀነራል አስክ ቃእድ መጅሙዐት ወዐስከሪ ዓዲ፣ ቅተሎ፣ ዝመቶ ወቃጭፎ ምን ልትበህሎ፣ እት እማቶም ወአበጅቶም፣ ሐዎም ወሐዋቶም፣ መሳኒቶም ወመዓቢቶም ወኩሉ ለሸዐብ ልንአሽ ወልዕቤ ሊሪም ወልቅረብ እሳት ለልክዑ እቱ ቶም። እምበል ሑዳም እበ ጫበ ለልትዐለበው እሎምመ፣ አዋምር ካልፍኩም እንዴ ትበህለው ደሕየት ለገብኦ፣ ዓመተን ኩሉ ለዴሽ ምነ ትወቀለ አስክ ለደሀረ ዐስከሪ ዓዲ ምን ስፈት ወድ ሚን አደም እት አው ከደን ልትበደል። ምን መዐደ ሕዱድ ለመጽአ ዌራይ ዴሽ እት ኢኮን፣ ምን ርሕም እሊ ልእሉ ለአፈኑ ለህለው ሸዐብ ለትወለደው ኢመስሎ። ምን ኩሉ ለተትፈክር ህዬ፣ እክል እሊ እግል ዲክታቶር ለጠይዖ፣ እምበል ለሑዳም ወህቶምመ፣ እግል ዝያድ ክድመት ለተሐረው መጦርለ ዲክታቶር ለነብሮ፣ ለወቅት ሊሪም ወልሕጨር እለ እት ለዐል ለተሀደገት እሳት ሌጠ ትመጭሮም። ሰሮም ሞት መፋጅእ እንዴ ሞተው ምክራዮም ትትቀዌ፣ ወሰሮም እብ አርወሐቶም ልትቀበሮ ክእስ ስጅን ወዝንዛናት በሉ። ርዝቅ ሸዐብ ወደውለቱ ህዬ፣ እት ከዝነት ዲክታቶር ውሑዳም እት ባካቱ ለህለው ውላዱ፣ ሐዉ፣ ሐዋቱ አው ምን ገቢለቱ ከደም ናዩ እንዴ ገብአው፣ እብ ኩሉ ልቦም ሸቁ እሉ ወምን ጽባበቱ ልትናበሮ። ዲክታቶሪይን ለተሀምሞም ሪም ዕምር ስልጠቶም ሌጠ እንዴ ኢትገብእ፣ ክርሲሆም ከአፎ እት ዘርኦም በህለት ውላዶም ወብዕዳም አቃርቦም እግል ለአውሩሱ ላሊ ወአምዕል ከድሞ። እለ ምን ስርሮም ከስልጠቶም ክመ ህቶም ዘምተወ ምን ትትነዘዕ ምኖም፣ ከእብ አርወሐቶም ምን ልትባልሖ ምነ፣ እበ እንዴ ለሐክሞ ለአጅረዉ ጀራይም፣ ፈነ ሸዐብ ወዘማቲ አምዋል ደውለት ድምርት ወሕኩመት ሽልት ሌጠ ለሐድጎም። ዲክታቶርይን ለመርሕወን ድወል ህዬ፣ ሐቆሆም አርወሐት እግል ልብለሰ ስኒን ጣልባ። እት ተጅርበት ስያሰት እዲነ፣ እብ ምራዱ ክርሲ ርአሰት ለሐድገ ዲክታቶር ኢትረአ ወኢትሰመዐ። እብ እሳት መጽእ ወእብ እሳት ገይስ። እንደ ቃተላ ወአሰራ ስልጠት ምን ጸብጥ ህቱመ ልትጸበጥ ወልትአሰር፣ ከምን ዕዝ እት ዝለት ልትከረ አው ልትቀተል ከሞት ከልብ መይት። ለእብ ሐንገሉ ሸቁ፣ እበ ሸንበቱ ለለተንፍሶ፣ እብ ዕንታቱ ልርኡ ወብዘኑ ሰምዖ ለዐለው ጀነራላት ወቅያደት ዴሽ፣ አምበል ሐንገል፣ ሸንበአት፣ ዕንታት ወእዘን ተርፎ። ኩሉ ጽዋር ምነ ነአሸት አስክ ለዐቤት፣ እት እዴሆም ሰበት ተርፍ፣ ሐንገል ወልብ ለአለቡ እደይ ጀራይም ለአተላሌ። ደውለት እብ ተማመ እሳት ትትቀረሕ ተ። ሸዐብ ምን ምስተዕምሪን እበ ለልትኬለም ዐሳክር ፈኔ። መዓረዳት ህዬ፣ ዲክታቶር እበ እት ዘመን ስልጠቱ ለዘረዩ እቶም ፍተን፣ ቀባይል፣ መናጥቅ፣ ዲን ወመዛህብ እት ዐስር አካን እንደ ትካፈለው፣ ውሕደት ክምሰል ትትፈርተክ፣ ሸረክ ክምሰል ልትሀተክ፣ ፍንገ ምጅተመዓት ለዐለያ ሕሽመት ወፍቲ አድሕድ አካነን እንደ ጠለቀያ፣ ደውለት እብ ከማላ ስሜታ ትትከሬ። ምነ መጸው ልምጸኦ እብ ስሜት ሸዐብ ዲክታቶርይን እግል ልበድሎ ህዬ፣ ገበይ ራትዐት እንዴ ጸብጠው፣ እብ ዲሞቅራጥየት በደል ለሐሩ ወልትሐረው፣ ምነ ቀደሞም ለዐለ ዲክታቶር መረድ ክርሲ ወስልጠት እንዴ ዐደ እቶም፣ ዐሂድ በልዖም። ደውለት ሰኒ ወአማን ትትደመር። ዲክታቶር ሐዲስ ልትወለድ። ከሸዐብ እብ ደውለቱ እት እደ ሐዲስ ዲክታቶር ወድቅ፣ አው አድሕድ እግል ልስምዖ ወልትፋሀሞ ለኢቀድሮ መጃምዕ ወሓዛብ ስያሰት ትትከሬ። እተ ሐልፈት ሕኩመት ዲክታቶር ለዐለው ምጅርሚን ወጤልመት ለትሓሰቦም ኢረክቦ ሌጠ እንዴ ኢገብእ፣ እተ እግኖሰ ስካብ ባዲ ምነ ለሀላ ወትትአሰስ ምን ትትአሰስ ለኢትደለ ሕኩመት ሐዳስ ስልጠት እንዴ ጸብጠው፣ ታርፍ ለሀለ ዕምሮም አዜመ እት ፈነ ሸዐብ ወደማር ደውለት እግል ለሓሉፉ ልተምነው። ወእሊ በክት እሊ ኢረክበው ምን ገብእ፣ እግል ስኒን ለዘምተው አርዛቅ ደውለት እንዴ ነስአው ለትረይሖም ደውለት እተ መናበረቶም ሳይሮ። እግል መሰል፣ ገሌ እብሊ ተጃርብ እሊ ለሐልፈያ አው ለሐልፈ ለህለያ ድወል ምን እንርኤ፣ ለቀደም 30 ሰነት ምን ስልጠቱ ለትደርገጋ ርኢስ ሶማል ለዐለ ሰይድ ባሬ፣ ኩፍልት ወመስኩበት ለአለበ ደውለት ሐድጋ፣ ወእላተ እስክ ዮም እሳት ተንን እተ ህሌት። መዐመር አልቀዛፊ እግል ሊብያ እት ካልእ ፋል ሐድገያ። ዐሊ ዐብደለ ሳልሕ የመን እግል ጋባት ወሀየብ ሰለመያ። ረዪም እንዴ ይእንገይስ ዑመር አልበሺር እግል ሱዳን እሳት ቀርሐ እተ ሌጠ እንዴ ኢገብእ፣ እስክ አዜ ምስተቅበል ሸዐብ ሱዳን ወደውለቱ እግል ኩሉ ሔዝያይ ሰላም እሸቀላት ካሪ ለሀላ ወቅት ለፈርዱ ቱ። እግልነ ኤረትርዪን ሓክም ለሀለ ዲክታቶር፣ እሎም እግል መሰል ዝኩራም ለህለው ዲክታቶርዩን ሰበት መስል ወምኖም ሰበት ለእኬ፣ ምን እለ ተጅርበት እለ እንዴ ደረስነ፣ ምስተቅበል ሸዐብነ ወደውለትነ እግል ነአስኔ፣ ምን አዜነ እግል ንክደም ብነ። ለሀደፍ፣ እግል ክድመት ሸዐብ ለዳሌት፣ እብ ደስቱር ወቀዋኒን ለትትመረሕ ሕኩመት፣ ወሰላም ወመስኩበት ለበ ደውለት እግል አሰሶት ሰበት ቱ፣ ለምን ዲክታቶር ለአሰለመ ወስልጠት መተልሀይ ፈውደጅይን እግል ኢትግባእ፣ ከሸዐብ ኤረትርያ እት ዐዛብ ሓሪት እግል ኢልከሬ ምን አዜ እግል ንደገግ ብነ። ሓይሳም መተንስያትና ዲክታቶርይን ምነ ህቶም ለወዱ ህቶም ለዘርኡ ልትኬለም ተሐንጤ ለትብል አርእስ ለዳሌት ዘዐሳዮብ ተለሰመ ጸንሐኩም ወዲብላ ታመት ህሌት። ካልኣይ ወእንዶአናም በርናምጅ መስኡል ምን ቱ። ሸሃደት ሻብ ሙሉእ ዘረዝጊ እት ስጅን እት ሐንቴ ለትብል ርእስ መለሀይነ ዓድል ሳልሕ ለወደየ መቃብለት እግል ዮም ራብዓይ ክፋል። መስኡል መን ቱ? አሰላሙ ዐለይኩም ወረሕመቱላሂ ወበረካቱ። መርሐበ ብኩም ሓይሳም መተንስየትና፣ ምስል ሻብ ሙሉእ ዘርእዝጊ እንወድየ ለህሌነ ሙቃበለት አተላሌ ህሌት ዲብ ራብዓይ ክፋል ባጽሓም ህሌነ። እትሊ መውዱዕ እሊ ህዬ ጠብዐን መውዱዕ ለሕነ ዲብ ራድዮ ሰእዮብ ለንትናወሉ ህሌነ መስኡል መን ቱ ለልብል በርናምጅ ቱ። ወመስኡል መን ቱ ጠብዐን እለ ሓለት ኤረትርየ ለሳደፈት ኩለ ምን ስጁን ወምን ቀቲል ወምን ሀሪብ ወምን ተሽሪድ ወምን ተጅዌዕ እሊ ኩሉ መን ቱ መስኡሉ ለልብል ዳእመን ዲብ በርናምጅ ራድዮ ሰእዮብ ለንትናወሉ ቱ። ወዲብ እሊ በርናምጅ እሊ ጠብዐን አው ዲብ እለ ሙቃበለት እለ ሻብ ሑ ምሉእ ዘርእዝጊ ተጅርበቱ ዲብ ስጅን ዳግም እግልነ ዐለ፣ ወምን እለ ለሓለት ለረአየ መስኡል መን ቱ ለልብል ነሃየ ዲበ እግል ንብጸሕ ቱ። ክርን ሰእዮብ። መርሐበ ብከ ምሉእ፣ ሰናይ ደሐን መጽአከ፣ ሰናይ ደሐን አቅበልከነ። መርሐበ ብከ ዲብ ራድዮ ሰእዮብ። ሰናይ ደሐን ጸንሐኩም ዓድል። ሹክረን። መርሐበ። ጠብዐን ምሉእ ዲበ ክፋላት ተሐልፈ ለኢሂ ጠብዐን ተጅርበትከ ዲቡ ዳገምነ ወለሓለት እለ ለባጽሓመ ለህሌነ መን ቱ መስኡለ ዲቡ ንትሃጌ ዐልነ። ወዲበ ከማን ዓመተን፣ ያኒ፣ እግል መስለሐት ናይ ሸዐብ ለትከድም ሕኩመት ከፎ ተ፣ ወዲብ ሙቃረነት ዋዲ ዐልከ፣ ዲብ እለ ዐድ ለዲበ ትነብር ህሌከ፣ ዲብ አምሪከ ሙናፈሳት ዶል ወዱ ዲብ እንትኻባት ምስል ፍንጌ ክልኦት ሕዝብ ዲብ አምሪከ ለወዱ ኩሉ ጀለ መስለሐት ሸዐብ ቱ። እሊ ላኪን ዐድነ ጠብዐን እብ ኦሮ ሕዝብ ወእብ ኦሮ ንዛም ወእብ ኦሮ ርኢስ ለትገይስ ህሌት ዲብ አየ አካን ገይስ ህሌት ለልብል ዲበ ባጽሓም ዐልነ። ሀዛ ጠብዐን ሕምሉ፣ ያኒ ሕነ ዲብ እለ ለንትናወለ ምነ ምን ለህለ ዲበ በጠርነ ተጠውራት ማጽእ ህለ። መሰለን፣ ኤረትርየ አስክ አየ ገይስ ህሌት? ዲብ እለ ሳዐት እለ ከላስ፣ ያኒ ሐቴ ታርፈት ህሌት አለቡን። እስኪ ውጅሀት ነዘርከ እግል ተህበነ፣ ዲብ እለ አካነት እለ ረአይከ እስኪ ሀበነ። አስክ አየ እንገይስ ህሌነ? ትፈደል ምሉ። ወላሂ ዓድል ሆይ አነ ለእብለከ አነ ለልትኤኒ አነ ለአሐስቡ፣ ኤረትርያ ያኒ ክማ ለሐቴ ምዕል ለቤልናሁ ለሐልፈ ክፋላት ለትሃጌነ ቡ። ኤረትርያ ዲብ እደ ናይ ኦሮት እናስ ህሌት፣ ደስቱር አለባኒ፣ ባይቶ አለባኒ ወኮንስቲቱሽን ልበሃል አየ ሓጀት ምሽ ለእልካ እግል ሕኩመት ቃኑን ለወድዩ ሓጃት አለባኒ። አዜ እሊ እናስ እሊ ዲብ እዴሁ ህሌ፣ ዲብ እደ ኦሮት እናስ እንደ ከሬካሃ ሐቴ ደውለት ወሸዐባ ወኖሰ ኩሉ ለእሊሃ፣ ተጃረታ፣ ሸዐባ፣ አርዳ፣ በሐራ ኩሉ ዲብ እደ ናይ ኦሮት እናስ ሐቆ ትከሬ፣ ለሙስተቅበል ናይለ ዐድ እግል ለልትርኤከ፣ እምበል በዳ ብዕድ እግል ልግበእ አለቡ ኢቀድርኒ። አና ለትርኤኒ እትሊ ወቅት እሊ፣ እሊ እናስ እሊ ሐቆ ሕና እሊ ወዴናሁ፣ ምድርና ወዐድና ሐቆ ኢዳፋዕና፣ እሊ እናስ እሊ ለወድያ እግል ሐቆ ንጸበር ህሌና፣ ዲብ እዴሁ ህሌት፣ ህቱ ለወዴና ሄኒ እግል ንግባእ ቱ፣ ያኒ እግል ኢበለከ ቀድር። ለንገብአ ለህሌና ሄኒ ለምን 91 ለአንበተት ለሓለትና ለትገይስ ለህሌት አስክ አዜ ለህሌናሃ እባተ ለትገይስ ህሌት፣ እለ ሄኒ ዲብ አይ ትገይስ ህሌት፣ እበ አይ ትገይስ ህሌት፣ ዲብ አይ ትገይስ ህሌት፣ አይ ነፈር ለአምሩ መስለኒ። ተማም። ዲብ እዴሁ ህሌ፣ ያኒ ሰልጠት ጸብጣ ወረአሰት ጸብጣ፣ ሕክም ጸብጠዩ እንዴ ኢገብእ፣ ለድውለት እብ ዓመተን ኩለ ለድውለት ዲብ እደ ናይ ኦሮት እናስ ህሌት ለልትርኤካ ሄኒ ገበይ በዳ ወደማር ቱ፣ ወህቱ ሄኒ ንርእዩ ህሌና፣ ያኒ። ተማም፣ እምሉ፣ ሐላስ ሕነ ዲብ ደማር እንጌስ ህሌነ። እሊ ኩሉ ጠብዓን ነአምረ ወንርእዮ ህሌነ ሓለት ተ። ጠይብ፣ ዶር ዶር ሸባብ፣ እስኪ ጅወ ለህለው እዘም ምኖም፣ ብልአላፍ ሙከረረ ዲብ እሊ ካርጅ ህለው። ዶር ሸባብ ምን እግል ልግበእ ወጅብ ዲብ እለ ሳዐት እለ? ወላሂ ሸባብ ሚ ቱ መስለካ ዓድል፣ አወል ሻብ ሐቆ ቤልከኒ፣ ሻብ፣ ከምሰሌካ፣ ያኒ ዲብ ዕምር ናይ ሸበት ለህላ ነፈር እግል ልትሰአሉ ለህለ ዲቡ፣ እግል ጣለቡ ለህለ ዲቡ፣ ምስላ ሕኩመት እግል ትሓሰቡ ለህለ ዲቡ ሓጃት እለ። እሊ ሄን ሚ ቱ መፋሀመት፣ እሊ ያኒ አንደርስታንዲንግ ለህል እግሉ ዲቡ ለሻብ። ያኒ ለደውለቱ፣ ሚ ታ እግል ምን ሐዝያ፣ ሚ ትነፍዑ ወህቱ ህዬ ሚ እግል ልውደ፣ እግላ ብዲቡ፣ እግል ለአምር ብዲቡ። ሐቆ፣ ህቶም ሀለው፣ ለዐበዩ ለአምሮ፣ ለአበውና ለአምሮ፣ እብል ለሕነ ለእንገይሱ። ህቶምማ ምሰሉ ልብሉነ ኢኮን። ሕና አምጻናሃ፣ ሕና ነአምራ፣ ሕና ለሲያሰት ናይናቱ፣ ለሕና ንወድዩ ትሰምዑ እንቱም፣ እቡ ትገይሶ ቱ ኩሉ ዲብ በዳ ለአምጽኤና። ናም። አዘ ለሸባብ ምግት ትውደ ብዲባ መስለካ፣ ምን እሊ ገበይ ልግት ትፍገር ብዲባ። እንደ ፈግረት ናያ ሲያስየት ግትውደ ብዲባ፣ ወናያ አንደርስታንዲንግ እንደ ጸብጠት ሄኒ፣ ገበይ ናያ ግትሕለል ብዲባ፣ ናያ ገበይ ግትአምጽእ ብዲባ። ያኒ ጀዲድ፣ ገበይ ጀዲድ እንኮፎ ትገይስ፣ ሲያሰት እንኮፎ ገይስ፣ ለደውለት እንኮፎ ግትጊስ ብዲባ። ናይ ኢኮኖሚ ልግባእ፣ ናይ ሲያስየት ልግባእ፣ ናይና ሐቆ ጀዲድ ናይና ታሪክ ሐቆ ኢሸቄና፣ እብ ታሪክ ናይ አበውና፣ እብ ታሪክ ናይ ንዳልና፣ እብ ታሪክ ናይ አብዕቦታትና ግንጊስ ግንንበር ኢኮን። ምስላ፣ you know፣ ወርልድ ዋይድ ለህለ ናይ ሲያስየት፣ ያኒ፣ ሳይንስ እቡ ግንጊስ ብዲብና፣ ምስሉ ግንጊስ ብዲብና፣ ያኒ ፓራለል ምስሉ ግንጊስ ብዲብና እንዴ ኢኮን፣ ናይ አበውና፣ ናይ አብዕቦታትና፣ ናይ ንዳልና እንዴ ቤልካ፣ እንንገይሱ ለሌና ኩሉ በዳ እግል ንጸበር አለብናኒ። ከሳር፣ አይዋ፣ ናይና ግንብደብ ዲብና፣ ናይና ፖለቲክስ፣ ናይና፣ ያኒ ገበይ ግናምጽእ ብዲብና። እብል ለእንገይሱ ለሌና፣ ሐል መጽእ ኢላነ፣ ሐል እንዴ ገብእ በዳ መጽአና ለዝያደ። አዘ ምኑ እንደ ፈክረ ለሸባብ፣ ያኒ እግል ልፍሀም ብዲቡ። ሐቆ ኢትፍህሙ፣ ለደውለት ለትገይሱ ለህሌት ሐቆ ኢትፍህም፣ ለደውለት ዲብ ምትአተ ህሌት ሐቆ ኢልፍሀመካ ገብአ፣ እንታ ሐል ግተምጽእ ኢኮኒ፣ እተ በዳማ እንታ ኖስካ እደ ትከረ ህሌካ። እግል በዳ ዝያዳ፣ ያኒ ሳፖርት ወደ ህሌካ ማዕናሃ። አዘ ምኑ እንደ ፈገርካ፣ ናይካ ገበይ ሐቆ ትጸብጥ ላኪን፣ ለሐክም ለህላ፣ አይ ነፈር ለአምሩ ከም ወድ ሚን አደም እግል ኩሉ ዶል ኢነብርኒ፣ እግል ጊሶቱ ቶማ ገይሶ ዐለው። ያኒ ምንቱ ምኖም እሊ ለወድየ ሐረ። እሊ እንገይሱ ለሌና ገበይ እንደ እንገይስ፣ እንደ ገይስ ዲብ ጽልመት ነአተሌና፣ ዲብ በዳ እንገይስ ሌና። ያኒ ፋይናሊ ሕና ሚ ግንርፋዕ እንቀድር? ግንአምር ብዲብና። ህለው ህቶም ህለው፣ ህቶም ህለው፣ ህቶም ህለው፣ ህቶም ህለው እንደ ትብል ላኪን፣ ፋይናሊ ለደውለትማ መምክን ሕና ሊንረክበ ዲቡ እንደ ትከሬት፣ ሕና ሊንርእያ አካን ሐቆ አቴት፣ ኸላስ፣ ያኒ ዲብ፣ መምክን ዲብ ግረ እንደ አቅበልካ ምን ጀዲድ ንዳል፣ ዲብ ንዳል ወዲብ እሊ ግንእተየመ እንቀድር መምክን ፈንጎሕ። ፈምከና ዐድል? አይወ፣ አይወ፣ ሙሉ። አለ ህግያ ከመ፣ ያኒ፣ መፍቀደተኒ፣ ሐተ መረት ዲብ ባልቶግ ቁርፈት ምስል ጀነራል ኦሮ ምን ጀብሀት ሸዕብየት ለሀርበ ዲብ እሩበ ነብር ለህላ፣ ክምሰል ሰኣል ሰአለው፣ ያኒ፣ ፈልብሎም ሸዕብ ኤረትርየ ዳእመን ምን ጀብሀት ሸዕብየት ልትጸበር ገብአ፣ ሰኔት ምን ጀብሀት ሸዕብየት፣ ተቅይር ምን ጀብሀት ሸዕብየት ልትጸበር ገብአ። እንዴ ቤለ ክምሰልሁ እሊ ወደ። ፈእክለ ዐለ ህቱ ዲበ መሰለን፣ ሀል ጃኒ ጀብሀት ሸዕብየት፣ ሸዐብ እንዴ ልትጸበር ምና ተቅይር የምጸአትኒ። ጠይብ፣ አስክ እለ ዮም እለ ምን ትርእዮም ለሸዐብነ ልትጸበሮ። እስያስ ዮም፣ ኢንተርቪው ዐለ እግሉ ወልበሀል ዐለ እግል ኢንተርቪው፣ ሙዕተቀሊን ለህለው፣ አዳም ዲብ ስጅን ለህላ እግል ልፍገር ቱ፣ ወአዳም ክእነ ጽገናታት እግል ሊዴ ቱ ልብል ዐለው። ፈአስክ ገዘ ልትጸበሮ ምኑ ህለው፣ ምን ብከ ውጀህት ነዘር ህቱ ህዬ ልቃእ ለወደዩ ክም እሊ ኖዕ እሊ ህግየ ኢተሃጋኒ፣ ያኒ። ፈዲብ እለ ያኒ፣ ሚ ትመስለካ ዓድል፣ ለርኢስ ሰጃናዩ፣ ክሱሰን ምን 2009 አና ናይ እሊ እናስ እሊ ህግያ ከላስ ኢታብዐኩን እግል ኢበለከ እቀድር። እግልሚ ቱ፣ አና እብ ንኡሽ እንዴ ሌኮመ ናዩ መቃበላት ኩሉ ርእዩ ዐልኩ። ክሱሰን እሊ ሐቆ እሊ ሳልሳይ ወራር ለልትበሀል፣ ናይ ሐርብ ምስል ኢትዮጵያ ለዐላ፣ ያኒ ሐቆ 2001 አስክ 2009 ህግያ ህቱ ለትሃገያ ሐተ ምዕል ወለሐተ ደቂቀትመ ሓልፈት ኢተአምርኒ። ርእዩ ዐልኮ፣ ያኒ እደርስ ዐልኮ፣ አምር ዐልኮ፣ ሚ ሊበልቱ፣ ሚ ልብል፣ እንደ ተዐጀብመ ሰምዖ ዐልኮ ሐተ ዶል። ምን 2009 ላኪን ለገበይ ናዩ ሐቆ እንደ አቅበልከ ርኤካሃ፣ ለ2009 ለዐለ ወላ ለስሎጋናት ለወዱ ለእታ ናይ አምዕል ሕርየት ለወዱ ጭርሖታት ምሽ ለገልካ ዲቡ ለወደዋ፣ ከላስ ለሀ አክረይት ዐለት እግሉ፣ አክረይት ህግያሁ ዐለት። ሐቆሁ ለትሃገዩ እሊ ለሐልፈ 12 ሰነት ወለ 13 ሰነት ኩለ ሐቴ ቱ። አስኩ ላኪን፣ እሊ ለመጽእ ዐለ፣ ኤክስኪዩዝ ለመጽእ ዐለ፣ ክእኒ ሰበት ክእኒ ገአናቱ እንዲኮን፣ ሕና ደስቱር ግንውደን ሐዘ ዐልና፣ ሕርያን ግንውደን ሐዘ ዐልና፣ ወሕኩመት እሊ ግንውደን ሐዘ ዐልና፣ ያኒ ኤክስኪዩዛት ለመጽእ ዐለ። ኩሉ ምስል ሐርብ፣ ምስል ኢትዮጵያ፣ ምስል ወያነ እንደ ለአጻብጡ፣ አስክ 2009። ምን 2009 ላኪን፣ ሰራሐ አሰአላቱ። ሚ ቤላ፣ ሸዐብ ኤሪትሪያ ናዩ ሕርያን ብዲቡ ቤላ። ሸዐብ ኤሪትሪያ ምን ቱ? ህቱ ቱ ኖሱ፣ እግል ኖሱ ቱ ሸዐብ ኤሪትሪያ ልብል ለህላ እንዲኮን፣ ሸዐብ ኤሪትሪያ ሕርያን ለልሐርዩ፣ ህቱ እግል ልሕረ እግሉ አው ህቱ እግል ሊበላ እግሉ ኢኮን። ላኪን ህቱም ቤላ፣ ሸዐብ ኤሪትሪያ ምን እለ ወኬን እብ ሕርያን፣ እብ ደስቱር፣ እብ ሲያስየት ለለአስእሉ አው ለለአደርሱ ይሐዜን። ሸዐብ ኤሪትሪያ ሕርያን ናዩ ጻብጥ እላ፣ እብሊ ሕርያን እሊ ሄኒ ግል ሊጊስ ቱ ቤላ። ከላስ፣ ያኒ 2009 እንተ አቅበልካመ ምን ትርእያ ለመቃበለት ለሀ፣ ግትስመዓት ዲቡ ሌት ለህግያ። ምነ ወኬን ለትሃገዩ እሊ እናስ እሊ ኩለ ሐቴ ቱ። ዮምመ ለልትሃገዩ ምኑ ለልትፈንተ ኢኮን። ናም። ሰምዐተኒ? አዜ ሚ እግል ኢበለክ ሐዘ ሌኮ። ሸዐብ ኤሪትሪያ ኩሉ ዶል አይ ሰነት፣ ክሱሰን ለዲብ ዴሽ ለህላ ሸባብ ምን ልብል፣ ክእኒ ግንጣየስ ቱ፣ ግሩሽ ግንትሀየብ ቱ፣ አብያት ግል ሀበና ቱ፣ ወክእኒ ግንግበእ ቱ ልብል አይ ሰነት ጀዲድ መጽእ። አይወ። ያኒ እሊ ሐቆ እንታ እሊ ወዴካ ክም ወድ ሚን አድም እግል ኖስካ ቦርድ ማ እግል ትግበእ ብዲብካ። ያኒ አይ ህግያ ሰነት ካይን ለመጽአካ ሐታ ዓይነት ህግያ እንኮፎ አይ ሰነት ጀዲድ እሊ ግትእመኑ ተሐዘ። እንኮፎ ያኒ እሊ ሚ ቱ መስለካ ዐደም ድራሰት እግል ልግበእ ቀድር አው ኢትፍህም እንታ ከላስ ለሐንገልካማ ምን ሽቁልማ እብ ጡሩ ትገብእ እግል ልትፋሀመኒ ቀድር ንግሌ፣ ላኪን እሊ ለሐልፈ 12 ሰነት፣ 13 ሰነት ለልትሃገዩ ለህለ እሊ እናስ እሊ ኩለ ሐቴ ቱ እግል ኤሪትሪያ ለገብእ ፕላንመ አለቡኒ። ያኒ ግሉዴ ቱ ደስቱር ግትግባእ ተ ዲብ ኤሪትሪያ፣ እሊ ባይቶ ልበሃል አው ሕርያን ለልበሃል እግል ልግባእ ዲብ ኤሪትሪያ፣ እሊ መሳጂን ከላስ ሐል እግል ልርከብ ቱ ናይ መሳጂን እሊ ኩሉ አዳም ባድል ህለ ዲብ ኤሪትሪያ እንደ ቤልካ ግትሕሰብ አና ኢልትርኤኒኒ፣ ያኒ እሊ ገበይ ናይ እሊ እናስ እሊ ገበይ ናይ በዳ ጻብጥ ቱ፣ ወምን እለ ገበይ እለ ሄኒ እግል ለአቅብል ኢኮኒ። አዜ ምን ትርኤ ወላ ለሚኒስተር ለካቢነ ሚኒስተራት ለልበሃል ለዐላ ለአኬባታት ናይላ ውዘራእ ለልበሃል ህቱመ ይህላኒ እሊ ለሐልፈ ሰለስ ሰነት ከላስ በጥረ ምኑ። ያኒ ቀበዮም፣ ያኒ ቀበየና ቀበዮም፣ ከላስ ናይ ኤሪትሪያ ፕላን ሰበት ይህለ እግሉ፣ ከላስ ሐድገዩ ህቱመ ኢልትሃጌን። አይ ስተ ሽሁር ልትሃገ ዐለ ምስል ካቢኔ ሚኒስተራት አኼባ፣ ውዘራት ተአከበው ክእኒ ቤለው፣ ኢሳያስ ክእኒ ቤላ፣ ወሚኒስተር ናይ ሕሬሻ ክእኒ ደግማ ልበሃል ዐለ። አዜ ላኪን ሚ ገብአ? እሊ አኬባታት እሊመ አብጥረዩ። ሚ ቱ አዜ እሊ ፕላን ናይ እግል ኤሪትሪያ ለገብእ፣ እግል እሊ ሸዐብ እሊ ለገብእ፣ እግል እሊ ምድር እሊ ለገብእ ፕላን ይአለቡን ለእናስ። ለአስእል እላቱ፣ አይ ዶል ልትሃጌማ ልቃጸብ ዲብካ፣ ያኒ ዶል ልትሃጌ ሰበት ኢትፍህሙ፣ እንተ ሰበት ኢፈህምናሁ ሕና፣ እንደ ከላስ ለእሊሁ ለርኤካና፣ እብ ጅዋሁ ለህላ ለሀሩር ለርኤካ፣ ኩሉ ዶል። ሕነ ግን ንፍሀም ኢቀደርናኒ፣ ወህቱ ለልብል ለህለ አነ ፕላን አለብዬኒ እግልኩም። እግል እሊ ሸዕብ እሊ ፕላን አለብዬኒ። ዶል ሐርብ ኢሳያስ እግል ሸዕብ ኤሪትሪያ ቀብቡ። እግል ሸዕብ ኤሪትሪያ ቀብቡ። እብ ምን ትርእዩ መስለከ ዓድል? እግል ሸዐብ ኤረትርያ ቀብቡ ይቀብቡን እንዴ ኢኮን፣ ለምስሉ ለህለው፣ ለምስሉ ለናደለው፣ ለምስሉ ለህለው 30 ሰነት፣ 40 ሰነት፣ 50 ሰነት ምስሉ ለህለው አንፋር ዐለው፣ መልህያም ብዲቡ። ነዐም። እግል እሎም ሐቆ ቀብቦም እላ፣ ሐቆ እግል እሎም ቀባ፣ እግለ ሸዐብ ቀበዩ ያኒ። አነ አበይ እግል ንርአዩ እንቀድር፣ እግል ሸዐብ ኤረትርያ አነ ቀብቡ፣ አነ እግል አብድዩ ሐሰ ሌኮ፣ አነ ከላስ፣ ያኒ ምስል ኢትዮጵያ ዲብ ኢትዮጵያ እግል ልብለሱ ሐዘ ሌኮ እግል ሊበለካ ይኮን። ላኪን ኢንዳይሬክትሊ ለቅበ ናይለ ሸዐብ ዲብ ሚ ለርእዩ መስለከ? ዲብ እሊ ውዘራት፣ ዲብ እሊ ደስቱር ናይ ኤረትርያ ለልትሃገዩ፣ እብ ደስቱር ናይ ኤረትርያ ለልትሃገዩ፣ እባ መልህያሙ ለህለው፣ ሙናድሊን ምስሉ ለዐለው፣ ለወድዩ፣ እግሎም ለቃትሉ፣ ለሳጅኑ፣ እቡ እግሉ ሐቆ ርኤካ፣ ናይ እግላ ሸዐብ መርአይ ብዲቡ፣ ዲብ ረአስላ ሸዐብ እቡ ግትም ዘኑ ብዲብካ። ዳይሬክት እግል ሸዐብ ኤረትርያ፣ አንታ ጅግና ህዝቢ፣ አንታ ተቃላሳይ ህዝቢ ሐቆ ቤልካሁ ብአፉካ፣ ለፕራክቲካል ለትወድያ ሓጀት እንታ፣ ሚ ትወዴ ሌከ ያኒ? ሚ ወደ ለናስ? ደስቱር እግል ልውዴ ቱ? ለሙስተቅበል ናይ ኤረትርያ እብ ደስቱር እግል ልትመም ቱ? አው መሳጂን እንደ አፍገራ እግል ለአትምሙ ቱ? አው ኤረትርያ ክም ድውለት ውላዳ እግል ለአቅብሎ ዲባ ቱ? ውላዳ እግል ልንበሮ ዲባ ቱ? እቡ እግል ትርአዩ ሐቆ ርኤካሁ፣ እሊ እናስ እሊ እንኮፈ ለርኤና እግልና፣ እግላ ምስሉ ለህለው፣ ለሃይ ራንክ ለንብሎም መናድሊን እግሎም እንደ ለአበደ ለርኤና፣ እግልና ለህለ ዲቡ፣ ዲብና ለህለ እግሉ ረአይ እቦም ለርኤና ያኒ፣ ለከሌኮነ። ያኒ፣ አይወ፣ ፈመከ ለኮ። እግሎም ቀበ ምን ገብእ፣ መዕናሃ እግል ሸዐብ ኤረትርያ ኩሉ ቀብብ እለ። ህተ ጠብዓን፣ ምሉ አይወ፣ እግሉም ለከሌኮ። እቡ ቱ ለመጽእ፣ አና፣ ህቱ እግልካ እንኮፎት ለረክበና፣ እግሌ ወእግል ዓድል፣ እሊ እናስ እሊ እንኮፈ ልትሃጌና። ያኒ፣ እግልና ኢልትሃጌና፣ ሕና ሐተ ምዕልመ ረአያሙ ኢነአምርን፣ ኢንፐርሰን ረአያሙ ኢነአምርን። ህቱ ላኪን እንኮፎ እግልና ልትሃጌና፣ እባ ለወድዩ ዲባ ረአስላ ውዘራ ልግባእ፣ እታ ጀነራላቱ ልግባእ፣ አይ ዲባ ምስሉ ለሸቁሎ ህለው፣ ለሃይ ራንክ ለንሐስቦም ሕና ፍራስ ቶም፣ ታሪክ ናይ ኤረትርያ እኑ ዋድያም ቶም ለእምብሎም፣ እግሎም ሐቆ ለበደላ፣ እግሎም ሐቆ ለሐቅቅላ፣ እግሎም ሐቆ ዐል ኬፍ ወድዮም ህላ፣ እግላ ሸዐብ እቡቱ እሊ ለርእዩ ኤክስፕረስ ወደላ፣ እግላ ሸዐብ ለህለ እግሉ ሪስፔክት እቦም ለአርኤና ህላ፣ ያኒ ለከሌኮ። አይወ ቱ ቱ፣ ለቅበ ናይለ ሸዐብ እቦም ለአርኤና ህላ ማዕናቱ። መሰለን፣ አዜ፣ ያኒ ሸዐብ ካምል፣ ያኒ እብ ቀራር ናዩ ዲብ ሐርብ እንደ ለአትዩ፣ ዲብ ዐድ ኢዐዱ፣ ያኒ ምን እለ ለተዐበ ቅቡብ ጠብዓን ይህሌትኒ፣ ያኒ። ፈሀል ምነ ውዘራ፣ ያኒ ብህላሙ፣ ያኒ ነፈር ለልትሐረክ ይህላኒ ዲብ እሊ መውዱዕ እሊ፣ ወምነ ጄሽ፣ ምነ ቅያዳት ናይ ያኒ ለዐስከር፣ እዘን ለቅቡብ ምንሆም እንደ አስተብደት፣ ፈዲብ ሸዐብ ኤረትርያ ተ ለዲቡ በጽሕ ለቱ ክምሰሉ ሰረቀት ለህግያከ፣ ጠብዓን ፍመከ ለኮ፣ ጠብዓን ረከ ምግብ ምሉእ ሑየ፣ ያኒ ቀደም እለ ከማን፣ ያኒ ሹፍ እሊ ሸዐብ ክምሰል ህቱ ፈቀጥ እንደ ኢገብእ፣ ህቱ ሌጠ እንደ ኢገብእ፣ ያኒ ሐተ ለምስሉመ ለህለው፣ ዲብ እሊ ሸዐብ እሊ ብዙሕ ለቅቡብ ለለርእዉ ብዙሕ ሀለ፣ ያኒ ሸዐብ እሊ ጠብዓን ሰውረት እግለ እንደ ከድም፣ ውላዱ አፍገረ ዲበ፣ ውላዱ አሞተ ዲበ፣ አስተሽሀደው ዲበ። ፈምን ትርኤ የምክን ጄሽ በዲር እብ መጃን ሸቄ፣ እምበል ገይስ ዲብ ጀራዲን ለሸቁ፣ አግቡይ ለሸቁ፣ አብያት ናይ ኖሶም ለሸቁ ዐለው። ፈእለ ከማን፣ ያኒ፣ ህቱቱ ክምሰል ረይሖም ዐለ፣ እግል ልእዘሞ ምኑ፣ እግል ኢልትሃገዉ ዳኢመን፣ አው ከማን እግል ኢልንቆፉ። ፈእለ፣ ያኒ፣ ኩሉ እሱር ቱ ምስል ሕድ ምሉእ። ተማም? አይወ። አይወ። እሊ እንኮፎ እምብሉ መስለካ፣ አይ፣ እንተ አዜ ሀገራዊ አገልግሎት ትትበሀል፣ ከላስ፣ ሐቆ ተድሪብ ዲብ ዴሽ ገይስ፣ ሐቆ እንታ ወልካ፣ እሊ ውላድካ ወዕያልካ፣ ያኒ እሲትካ፣ ለናይካ ለዓኢለት ናይካ ነብራ ሐተ ባነት ሊአለቦም ዲብ ቤቶም እግል ልብልዖ ወጅስሞም እብ ብራቁ እንደ ገይስ እምበል ልባስ ለናይካ ዕያልካ እብለከ ህሌኮ። እንታ እግል ጃርዲን ናይ ኦሮት ኮሎኔል ልግበእ፣ ጀነራል ልግበእ፣ ዲቡ እንደ ጌስካ ሐቆ ትከድም ህሌካ፣ እግል ናዩ መንፈዐት ሐቆ ልትነፈዕ ብከ ህለ። እንተ ላኪን አነ እግል ኤረትርያ ሸቄ ህሌኮ ሐቆ እብ ከምሰሉ ሐቆ ትፍህሙ፣ ያኒ እንተ እግል ኤረትርያ ሸቄ ህሌከ፣ እግል ኤረትርያ ዝያድ ተአበድያ ህሌከ። ለዓኢለትከ ዲብ ቤቱ ርብዒት ናይ መሼላመ አለቡኒ። እንተ ላኪን ቤት ናይ ኦሮት ጀነራል እግል ትክደም፣ ዲቡ ትሸቄ፣ ዲብ ጃርዲን ናዩ ትሸቄ፣ መኪነቱ ሰውግ ወእሲቱ ፈሐም ወዕጨይ እግል ተአብጽሕ። አይዋ፣ ዲብ ህዳዩ ገይስ፣ ሐቆ ትነብር። ዲብ ህዳዩ ሰትት ያኒ 20 ሰነት። ያ፣ 20 ሰነት። መምክን ሰሩ 25 ሰነት፣ 26 ሰነት ዋድለ ዲቡ። 26 ሰነት እብል ዕምርካ ሐቆ ከለሰት፣ እንተ ፈንጎሕ ዛቱ ጊስ፣ ጊስ፣ ከላስ ዐድካ እንተ ጣየስናከ በስ ቤትካ ዒር ሐቆ ቤለውከ፣ ሚ ህለ እግልካ? ሐታ አለብከ፣ ግሩሽ አለብካኒ፣ ወድራሰት አለብካኒ፣ ሞያ አለብካኒ፣ እንተ ከላስ ናይ ልኡክ ናይ ኦሮት፣ እሊ ዐብድ ናዩ ጋብእ ዐልካ፣ ያኒ ቤትካ እግል ተአቅብልመ ኢተሐዜኒ። ከላስ ዋስል አባሃ። ለገበይ ህታ ለጻብጠ ለሌከ ናይ በዳ እባ ትዋስል፣ እባ ትገይስ፣ ለሐጋለት የኑ ምስልካ ትነብር ያኒ። እንተ ላኪን እንደ መጽአከ ፈንጎሕ፣ አነ እግል ኤረትርያ ሸቄ ዐልኮ፣ አነ እግል ደውለቼ ከድም ዐልኮ ሐቆ ትብል፣ ለአዳም ለልርኤ መምክን እብ አፉሁመ እበ ገጹመ እንደ ትርእዩ ምን ኢልስሐቅ ዲብካ፣ እብ ጅዋሁ ልስሐቅ ዲብካ። ጅዋሁ ልስሐቅ ዲብካ። አይወ፣ አዘ ሚቱ ለኮሌክቲቭ ለልንታከዩ ለዓድ ለሸባብ፣ ምን እሊ ፋግረት ይሌት ምን ልሰዕ ወላ እንደ፣ ያኒ ፊዚካል እንደ ፈገርከ ምን ኤሪትሪያ፣ ከላስ ሰበት እንታ ፈገርከ ጀርመን ህሌካ ወለኦሮት ኢንግላንድ ህላ፣ ኦሮት አሜሪካ ህላ፣ ህቲ ኢኮን ለመጽእ። ለረአስከ ልፍህሙ እግል እሊ ሓጃት እሊ ፋህሙ ሌካ፣ ለአባይ ናይካ ተአምሩ ያኒ። እቱ ኩሉ ዶል ሚ ቱ ለሕኩመት ዲብ ኤሪትሪያ ለህሌ፣ ለናይከ አባይካ ክም ምን በረ መጽእ አባይ ቱ ለወደ እግልካ። አባይ ናይከ ምን በረ ለመጽአ ቱ፣ ያኒ ወያነ እግል ቲበሉ ትቀድር፣ አሜሪካ እግል ልግባእ ቀድር፣ መምክን ሱዳን እግል ልግባእ ቀድር፣ ለከስስ ኢኮን። ህቱ ላኪን ሚ ወደ እግልካ፣ ክሉ ዶል አባይ ህለ። እለ አባይ እሊ የኒ ከላስ ምን በራ ቱ ለመጽእ። አይ ሸባብ የኒ ዲብ እላ አይድያ ክም መጽእ ከላስ ያኒ ለአምን። አይወ አባይ ናይና እኮ፣ ከላስ ልትረስዑ ብላ አባይ ናይ ጅዋ፣ ናይ ቤት፣ ለአቡሁ ለለበዴ፣ እቡ ለለበዴ፣ እሙ ለለበዴ፣ ሕቱ ለለበዴ፣ እግሉ ከላስ ልትረስዑ። ከላስ አባይ ናይና፣ ከላስ አባይ ወደ እግልካ፣ እሊ እናስ እሊ፣ ዮም ዛቱ ዲባ ኢንተርቪው 2 ደቂቀት አው 3 ደቂቀት ሰማዕኩ እሊ እናስ እሊ፣ እግለ አባይ ለህለ ናይ በራ ለልብሉ አባይ እግሉ በስ ልትሃገ ዐለ። ህተ ግትዋስል ብዲባ እለ አባይ ናይ በረ ለትትበህል አይድያ ዲባ ረአስ ናይ አይ ሻብ ኤሪትሪ፣ አይ ኤሪትሪ ግትዋስል ሰበት ብዲባ እግላ ልትሃገ ዐለ። እግላ ሸቄ ዐለ ልሳዕ። አይ ሰነት፣ አይ መቃበለት ለወዴሀን እግላ ሸቄ። እንተ ምኑ ንፍገር፣ አይ ሸባብ ምኑ ንፍገር፣ ምኑ እንደ ፈግረ አባይ ናየ እሊ ሕክም እሊ ሕክም ናይ እስያስ እግል ሊበል ቡ፣ ሕክም ይህላን ዲብ ኤሪትሪያ። ሚ ትመስለካ? አይዋ። አይዋ። ያኒ ሕክም ይህላን። ሕክም ዛቱ፣ ሕኩመት ሐቆ ማፍያ፣ ሕክም ማፍያ። ሕክም ምን ትብል ዛቱ፣ ሕክም፣ ሕኩመት ያኒ፣ ኤግዜኪቲቭ ንብለካ፣ እሊ፣ ያኒ ሰለስ ናይ ሕኩመት፣ ያኒ ሰለስ አልብ ዲቡ። ሰለስ፣ ትሪ ፒላርስ። አይወ፣ ያኒ ጀሀት ተንፊዝየ፣ ፈጻሚት አካል ወሐጋጊት አካል፣ ሐጋጊ አካል ለልበሃል፣ እሊ ሐቆ የአለቡ ሕኩመት፣ ሕኩመት ግትበሉ ትቀድር። ሕነ አዘ ዲብ ምን ሌና፣ ያኒ ሕክም መ ግትበሉ ኢትቀድርኒ፣ ያኒ ሕክም አለብናኒ። ሕኩመት ሐቆ ዲብካ እሊ ሰለስ ሓጃት እሊ ለህለ ዲቡ ቱ ለሕኩመት ናይካ ሐቆ፣ አይወ ህለ ዲቡ ሐቆ ተአምን፣ አይወ ትዋስል ምስሉ። ያኒ ሕኩመት ግትበሉ ሐቆ ዲፋይን ኢትወድዩ፣ ናይ ሕኩመት ዴፊኒሽን ሐቆ የአለቡ፣ ላኪን እንኮ ሕኩመት ለቤልከ ሕነ አዜ ሕኩመት አለብናኒ፣ ያኒ ተማም። ሕክም አለብና፣ ሕኩመት አለብና። ግትበል ብዲብካ። ኮይስ ምሉ። አዜ ሕነ ራብዓይ ክፋል ዲብለ እግል ንከልስ ቱ፣ ወሓምሳይ ክፋል ወናይ አክር ክፋል ዲበ እግል ነተላሌ ቱ። ዲብለ ራብዓይ ክፋል ዲብለ ክሉ ሳምሌና። ተናኩም ወላት ብሊ ነብራ ብሊና። ይወረባ መሌለይ ወራት ኢተመጹና። እንከልግን መኽሰብ ነቲና፣ እንከልግን መኽሰብ። ሰሜተናኩም ወላት ብሊ ነብራ ብሊና። ይወረባ መሌለይ ወራት ኢተመጹና። እንከልግን መኽሰብ ነቲና፣ እንከልግን መኽሰብ። ይትካየማ ገወይሮ ሐነ ብሩኽ ይግንሲ ጆርናል ጽኑቕ ከታቤ እንተደረገው እምንሲ። ሜር ሐዲኑ ጠበቅኑ ምንዩ ጓድራ ትግንሲ ረዋት ኽርከብሲ ለደገምኒ ለትኩስምሲ። ትጃር ባርዱኽን አክደም አበበ ሱቁ ትካላት ጠረት ዱኽን አጀኸት ልመን አኹኽን አዳረት። ደኳትር ዲ ሰየምቲ ሰርገል ድንዲና ወረት ወደ ሐጀን ስድን ጣከን ሎም ናምራ። አይ ወረባ መሌለይ ሸኻር ድግን መረ። እለ ተከው የክድን ሸኻር ድግን መረ። ሸኻር ቃኑን ልበረ። ልገሽን ኢስራቅርግን ሸኻር ድግን መረ። እለ ተከው የክድን ሸኻር ድግን መረ። ሸኻር ቃኑን ልበረ። ተምኔተናኩም ወላት ብሊ ነብራ ብሊና። ይወረባ መሌለይ ወራት ኢተመጹና። እንከልግን መኽሰብ እነቲና፣ እንከልግን መኽሰብ። ምቓም ባርኑቕን ኣደብ ኣቐለ እንገዲ ኢቶትን ንጩፍ ስኻን ኣጊሪል ሕልፍ ስኻ ቂሾትን። ክንቱት ባርኑቕን ኣውራ ክኪ ሰማው ሚርኦትን ዓስከር መኣልኑቕን ኣምኹር ቴክ ወጥርገው እሮትን። ተኸድኳ ጉረቡ ስሙቱኻ ወረቡ ላውስ ገርበት ሻኩሎም ላውስ ኩዳም ገበቡ። ኩኹር ቂዞ ተከውነ ሽካክ ግን ተበቡ ጃልት ሽፋ ገምኒ ኩሻም ገሪ ወሽከቡ። ይወረባ መሌለይ ሸኻር ድግን መረ። እለ ተከው የክድን ሸኻር ድግን መረ። ሸኻር ቃኑን ልበረ። ልገሽን ኢስራወርግን ሸኻር ድግን መረ። እለ ተከው የክድን ሸኻር ድግን መረ። ሸኻር ቃኑን ልበረ። ከብቴ ቁላ እናጀኸቲ፣ ብእገተማም ተሓሉኽ ተሓሉኽ፣ ሽኸ ግሚ ለፍንዱቕ ሰነ፣ ውትንከሩ ገዓሩ፣ ኳንጉ ስምሮ ለፈረ፣ ኩሻም አልማ በሐሩ፣ ዓሰብ ፍዲ ለፍዲ ለይደንበረ ሰያር አሮ። ከብቴ ቁላ እናጀኸቲ፣ ብእገተማም ተሓሉኽ ተሓሉኽ፣ ሽኸ ግሚ ለፍንዱቕ ሰነ፣ ውትንከሩ ገዓሩ፣ ኳንጉ ስምሮ ለፈረ፣ ኩሻም አልማ በሐሩ፣ ዓሰብ ፍዲ ለፍዲ ለይደንበረ ሰያር አሮ። ከብቴ ቁላ እናጀኸቲ፣ ብእገተማም ተሓሉኽ ተሓሉኽ፣ ሽኸ ግሚ ለፍንዱቕ ሰነ፣ ውትንከሩ ገዓሩ፣ ኳንጉ ስምሮ ለፈረ፣ ኩሻም አልማ በሐሩ፣ ዓሰብ ፍዲ ለፍዲ ለይደንበረ ሰያር አሮ። ከፌኹ ለእናጀኸቲ፣ ብእገ ተማም ጠሓሉቅ ጠሓሉቅ፣ ሽኸ ግሚ ለፍንዱቅ ሰነ፣ ውትንከሎ ገዓሩ፣ ኳንጉ ስምሮ ለፈረ፣ ኩሻም አልማ በሐሩ፣ ዓሰብ ፍዲል ለፍዲል ለይለምበረ ሰጃር አሩ። ሐይታም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ጣኢራት ሐርብ አቶብያ እት መዐስከር ላጅኢን ማይን እንዴ ለክፈያ፣ ሰለስ ኤረትርዪን ላጅኢን ክም ቀትለያ መነዘመት ምጅልስ ቅራን ሐበረት። እሊ እት ዮም 5 የናይር ናይ እለ ሰነት ጎና ለገብአ ለክፍ ጣኢራት አቶብያ እቡ ለትቀተለው ኤረትርዪን ላጅኢን ለክልኦት አግሩዝ ክምቶም ተአመረ። ውቁል መፈወድ ላጅኢን መነዘመት ምጅልስ ቅራን ፊሊፕ ግራንዴ፣ መትቀታል ናይ እሎም ኤረትርዪን አሰፉ ክም ሸርሐ እተ እሉ አፍገረ ሸርሕ አከደ። ለዲብ መዐስከር ላጅኢን እቅሊም ትግራይ ለህለው ኤረትርዪን ላጅኢን እበ ምን ኩሉ ጀሃት ለቀርሕ ሐርብ ክል ዶል አረይ እንዴ ገብኦ ጻንሓም ቶም። እት ኩሉ ዐለም ኤረትርያት መትነፍዖት ኢንተርኔት እት ደንጎበ ክም ትትረተብ ተቅሪር ባንከት ዐለም አከደ። እት ሰነት 2017 እበ ገብአት ድራሰት ዓመተን ዲብ ኤረትርያ ብዝሐ መትነፍዖት ኢንተርኔት 1.3 ምን ምእት ክም ዐላሌ፣ ወእሊ ምስል ካጠት ስያሰት ሸዕብየት ወሐቆሁ ዲብ ዐለም ለትረአ እንትሻር ኮሮና ቫይረስ ድወል ዐለም እግል ሰላመት መዋጥኒነን ዝያድ ኢንተርኔት እንዴ ትነፈዐያ፣ መዋጥኒነን ኩሉ ከደማት እብ ኢንተርኔት ረክብ ክም ሀላ፣ ወለዲብ ኤረትርያ ሓክመት ለህሌት ሸዕብየት ላኪን፣ ላመ ምን ሑዳት መዳይን ለኢተሐልፍ ወዲብ አማክን መሐደድ ለዐለት ሐዋኒት ኢንተርኔት እንዴ ደብአተ ሐወይነታ ክም አክሬታ ልትአመር። ባንከት ዐለም፣ ለሐደት ኢንተርኔት ለንትናፈዐ ድወል እንዴ ትቤ ዶር ረተበተን፣ እት ደንጎበ ኩለን ድወል ኤረትርያ ክም ረተበት፣ ወእብሊ አሳስ ኤረትርያ፣ ሶማል፣ ጅምሁርየት አፍሪቀ ልውስጣ፣ ብሩንዲ፣ ጅኑብ ሱዳን፣ አፍጋኒስታን፣ አልመቅርብ፣ ኮንጎ ብራዛቪል፣ ኒጀር ወተሻድ ክምተን ተአከደ። ለዲብ ኢንተርኔት ካፌ ልትሀየብ ለዐለ ከደማት ኢንተርኔት ምስል ትርድት መራቀበት ለእድንያ ባጽሐቱ ለህሌት ሻፍገት ክም ኢገይስ፣ ወእሊመ ዲብ ሕዱዳት መዳይን ወሕዱድ አማክን ክምቱ ምስል ሕዱድ ተጥቢቃት ሌጠ ለልትቀየድ ክምቱ ልትአመር። ከኤረትርያ እግል ከደማት ሕኩመት ለትሐረየ መአሰሳት እግለን ምን ኢገብእ፣ እት ሞባይል ኢንተርኔት ለልትነፈዕ መዋጥን ክም ይሀላ፣ ወለበዝሐ ዲብ ዳክል ኤረትርያ ለሀለ ሸዐብ ኢንተርኔት ሚ ክምቱ ከበር ክም አለቡ ልትአመር። አነም ሾዲማ ኤርትራ ለጋ፣ ኩናማ ለጋ፣ ለነት ጎጃ። ኩቢነ ዲባ ማነ ተዋጋ፣ ሱሉማይታ፣ ሱኪንግ ማይዳ፣ ደነት ጎጃ። አነም ሾዲማ ኤርትራ ለጋ፣ ኩናማ ለጋ፣ ደነት ጎጃ። ኩቢነ ዲባ ማነ ተዋጋ፣ ሱሉማይታ፣ ሱኪንግ ማይዳ፣ ደነት ጎጃ። ባርካት ባላ፣ ሽንጣለተ፣ አቢንዳ ቆዳላ፣ ጉንዱራ ኮቲኬ፣ ጊልባሎ ኪኛ፣ ፉርታንዲና፣ ለኪኛ ቶቶባ፣ ለኪኛ ሱሉማ፣ ሱኪኛ ባርከት ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።